ལུས་སྟོང་པར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་ཀུན། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་སྤྱོད་པ་དེ་འདྲའི་ས་ཐོབ་ནས། ཀུན་ནས་ཀུན་ཏུ་བཟང་པོར་རེག་གྱུར་ཅིག། ཡ་ཇུ། ཙ་པིག་ཀུ་ལེ་སིལ་ཟེར་ན། ཚང་མ་མཉམ་པོ་སིལ་ཉན་ནོག་པ་ལེ། དེ་མ་ནེ་ཡང་མགྱོགས་པ་སིལ་ད་ན་ཁོ་མཉམ་པོ་སིལ་ཅེས་དཀགས་པོ་ཆ་རུག། དེ་ནེ་ཁ་ཤིག་ནི་ཁོ་ཆོས་ཐ་ར་ར་ཐ་ར་ཤེས་ས་ནོག་ལེ། ལ་དྭགས་པ་དྲང་པོ་ཞུ་ན་ཡ་ལེ། འོ་ཅི་དེ་ཅན་མ་ཧ་ལས་ཤེས་འདུག་པ་ལེ། དཀོན་མཆོག་ང་ཅི་དེ་ཅན་དགོན་པ་སོ་མ་2018་དེ་ནོ་ཝེམ་བར་ཞིག་མ་ནེ་དེ་ཁོར་ཞིག་དགོན་པ་སོ་མ་དེ་ནེ་གོ་མ་མ་ཎི་བཏང་ཟེར་ནོག་པ་ལེ། དགོན་པ་སོ་མ་གོ་མ་མ་ཎི་བཏང་ཟ་ནེ་སྒྲོལ་མ་ལེ་སྒྲོལ་མ་ཚོགས་པས་དེ་ནེ་མ་ཎི་ཚུགས་སེ་དེ་ཟ་ནེ་དེ་ནེ་མ་ཎི་བཏང་སྤ་གོ་མ་སྒྲོལ་མ་ཚུགས་ཟེར་ནོག་པ་ལེ། དེ་ཟ་ནེ་དེ་ནེ་མི་ཀུན་འཛོམས་ཟེར་ནོག། དེ་ནེ་དེ་ཟེར་ནེ་ལམ་འགྲོ་ནེ་མ་ཎི་ཟེར་ར་ཚོགས་ལ་དེ་ནེ་མ་ཎི་མུ་ནི་མུ་ནི་ཟེར་ར་ཚོགས་ལ་མ་ཎི་མང་པོ་བཏང་ཟེར་ནོག་པ་ལེ། མ་ཎི་ཧ་ལས་ཤེས་འདུག་ལེ། ང་དང་ལ་དྭགས་པའི་མི་མང་ཀུན་ཡ་ལེ། བདེན་པའི་ཁོ་རང་ཁ་ཉན་མཁན་ལེ། ཁ་ཉན་པོ་ལབ་ན་ཉན་འདུག་ལེ། ཧ་ལེ། ལབ་ན་ཧ་གོ་རུག་ལེ། ཇུ་ཇུ་དཔའ་བོ་མ་བུ་ད་དཔའ་བོ་ཅི་ལོ་དཔའ་བོ་བུ་དེ་ཡོང་ཧ་ལ། ཡུལ་ལྷ་ཁང་ཡིན་ནོག་འདུ་ཁང་ཡིན་ནོག། དེ་ནེ་ང་དང་སངས་རྒྱས་སི་སྐུ་འདྲ་བོར་ཏེ་ཀྱག། ཆོས་བོར་ཏེ་ཀྱག། དེ་ན་ཙོགས་ལ་དེ་ནེ་སྐུ་གསུང་ཐུགས་རྟེན་ང་དང་མཆོད་རྟེན་ཟེར་ར་ཙོགས་ལ་ཧ་ལ། ཐུགས་སི་རྟེན་མཆོད་རྟེན་ཟེར་ར་ཙོགས་ལ་དེ་ནེ་གསུང་ངི་རྟེན་དཔེ་ཆ་ཟེར་ར་ཙོགས་ལ་དེ་ནེ་སྐུའི་རྟེན་སྐུ་འདྲ་ཟེར་ར་ཙོགས་ལ་སྐུ་གསུང་ཐུགས་རྟེན་མི་འདྲ་བོར་ཏེ་ཀྱག། ཡིན་ན་ང་དང་ཆོས་ཅོ་ས་ཞིག་ཡིན་ནོག། ཇུ་ཇུ་མི་མང་ཀུན་དཔའ་བོ་བུ་དེ་ཡོང་དཔའ་བོ་ཀུན་དེ་མ་ཡོང་བདེ་མོ་མ་ནོག། ཌིས་རི་སི་པེཀ་ཡིན་ནོག། དེ་ནེ་ངས་སྤྱོད་ལམ་པོ་ང་དང་ཌི་སི་པི་ལིན་པོ་ཙེག་ཞིག་སྟེ་མི་རུག་པ་ཡ་ལེ། ཌི་སི་པི་ལིན་ཆོས་སིལ་ཅེས་ལ་མ་རྒྱལ་ལ་འདུག་སྟེ་ཌི་སི་པི་ལིན་པོ་ཙེག་ཞིག་སྟེ་མི་རུག། ཕི་ཟི་ཀལ་ད་ཁ་ནེ་ད་མ་རྒྱལ་ལ་ཤེས་འདུག་ལེ། འོ་ཇུ་ལེ་ཁམས་བཟང་ལེ། འོ་ལེ་འོ་མ་ནེ་པ་མེ་ཧོང་། ཁ་ནེ་ད་མ་ང་དང་ལ་དྭགས་པ་དྲག་པོ་ནོག་པ་ལེ། ཁ་ནེ་ཧ་ལེ་ཁ་ནེ་ད་དྲག་པོ་འདུག་སྟེ། སེམས་ནེ་ད་ཁོ་ཅི་ཀ་ཟུག་ཤིག་ཅི་ཤེས་ལེ། ཁོ་རང་དེ་ད་སངས་རྒྱས་སང་མ་ནེ་ཁྱེར་ན་མི་རྒྱལ་ལེ། ཡིན་ནའང་ཕི་ཟི་ཀ་ལི་ཙ་པིག་ཡང་ཌི་སི་པི་ལིན་ཙིག་མི་རུག་པ་ཡ་ལེ། དེ་ནེ་འདུ་ཁང་ནང་ཁོ་ཡོང་ཟ་ནེ་དཔའ་བོ་ཀུན་དེ་གཞན་ནེ་གཞན་ཡོང་ཅེས། དེ་ནེ་ཁ་ཤིག་མ་ནེ་ཁོ་རང་མ་ནེ་རྐང་རྩེ་ཆད་པོ་རེ་ཀུན་དེ་སོང་ཅི་མ་ན། དེ་ནེ་ཡང་ཁ་ཤིག་མ་ནེ་ཕེ་ཤན་ཅོས་སོང་ཅི་ཤེས་ནེ་རྐང་རྩེ་ཙ་པིག་ཡོག་ར་རྐང་རྩེ་ཡོག་རེ་བཏང་སོང་འདུག་པ་ལེ། རྐང་རྩེ་ཡོག་རེ་བཏང་སོང་དེ་ནེ་གསོལ་ཇ་ཕུལ་འདུག་པ་ལེ། རྐང་རྩེ་ཡོག་རེ་བཏང་སོང་ཙ་པིག་ཡོག་རེ་བཏང་སོང་འདུག། དེ་ནེ་གསོལ་ཇ་ཕུལ་འདུག། དེ་ནེ་གསོལ་ཇ་ཕུལ་སར་སྒུག་དགོས་པ་ལེ། དེ་ནེ་རྒྱབ་ནེ་མཇལ་ཁ་མི་འདྲ་མི་འདྲ་ཐོབ་འདུག་པ་ལེ། སྐྱབས་སུ་མཆི། སོང་པ་སང་ངས་ཟེར་པ་ལེ། དེ་མི་རུག་པ་རང་ཅི་མ་ན། དེ་ནེ་ང་ཙོགས་ཤིག་ཡིན་ནོག། ད་མ་ནེ་ད་བླ་མ་ནེ་མཎྜལ་ཕུལ་ལ་ནོག། དེ་ནེ་མཎྜལ་དགོན་ས་ནེ་མ་ནེ་ཁོ་རང་ཁ་ཆེ་མ་ཅིང་ཁམས་ད་ཡང་མེན་ཛ་མུ་ཨ་ཧོང་དབང་ཆེན་སེར་གེ་ས་ཡང་མེན་ཛ་ར་ཀེ་ཨ་ཧོང་ཟེར་ས་ལེ། ཅིང་ཁམས་ད་དེ་ཅིག་ཁ་ཤས་མ་ནེ་ཁོ་རང་དེ་ནེ་གོ་ལག་མ་ནེ་མི་འདྲ་མི་འདྲ་ཇེ་ཀེཊ་མི་འདྲ་ཆད་པོ་པ་ལུན་ཆད་པོ་ཙོགས་རེ་མི་འདྲ་རེ་གོན་ཏེ་ཡོང་འདུག་པ་ལེ། དེ་ནེ་དཔའ་བོ་གོན་ཏེ་ཡོང་འདུག། འདུ་ཁང་ནེ་ཁོ་ཁ་ཏང་ཡོང་འདུག་ཡ་ལེ། དེ་ང་ལ་དེ་མ་སོར་ལེ། དེ་ནེ་ངས་ཟེར་པ་ལེ། གོ་མེ་ཁོ་རང་ད་དཔའ་བོ་བུ་དེ་ཡོང་ཟེར་པ་ལེ། དཔའ་བོ་མོ་དེ་ནེ་རྐང་པ་ནེ་ཧ་ལེ། ཡང་ས་ས། དཔའ་བོ་བུ་དེ་ཡོང་ཟེར་པ་ལེ། དེ་ནེ་ཚང་མ་དཔའ་བོ་བུ་དེ་ཡོང་འདུག་ཡ་ཇུ། དེ་ནེ་རྐང་ཤུ་བ་བུ་དགོས་ས་རྐང་ཤུ་དང་མ་བུ་དང་འགྲིག་ཟེར་པ་ལེ། དཔའ་བོ་བུ་དེ་ཡོང་ཟེར་པ། དེ་ནེ་ཚང་མ་དཔའ་བོ་བུ་དེ་ཡོང་འདུག་ཡ། དེ་ནེ་ཕྲུ་གུ་ནེ་ཡང་སྤར་ཟེར་རུག་ལེ། མ་ནེ་ཁོ་རང་པླེ་གྲའུན་ཌ་ཙོགས་འདུག། ཡི་ཀ་ནེ་མ་ནེ་དོན་དེ་མ་ནེ་པ་མེ་མ་ནེ་པ། དར་ར་ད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 ར་ར་ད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 ར་ཕྲུ་གུ་ནེ་ཡང་སྤར་ཟེར་རུག་གོ་ནེ། ངས་ཟེར་པ་ཡི་པླེ་གྲའུན་ཌ་ཡིན་ནོག་ཟེར་པ་ལེ། ལམ་འགྲོ་ནེ་དེ་རྒྱབ་པ་ང་ཆུན་ཟ་ནེ་སིལ་ཟ་ནེ་རྒྱབ་པ་དེ་ཏིང་ཏིང་བྱུང་ཅན་པ་པླེ་གྲའུན་ཌ་མ་ནོག་ཟེར་པ་ལེ། ཕྲུ་གུ་ཉ་ར་ཅོས་པ་ལེ། ད་སུ་ཕྲུ་གུ་ཟེར་པ་ཟེར་ན་ཅིག་བྱས་ཏེ་ཡིབ་དེ་འདུག་ཧ་ལེ། སུ་ཕྲུ་གུ་ཉ་ར་ཅོས་ཟེར་པ་ལེ། ཨ་མ་ནེ་པ་ནེ་མ་ནེ། ཕ་མ་ཀུན་འཇིགས་སེ། མ་ན་ཕྲུ་གུ་ཉ་ར་མ་ཅོ་ནེ་ཕི་ལོག་བཞུགས་ཕི་ལོག་བཞུགས་ནམ་མཁའ་མ་འདུག་ང་དང་ཡང་སྤར་སེ་ས་མ་ཐལ་བ་ལངས་སུ་མ་ན་ང་ར་ཏུ་ཏོ་ཐལ་བ་ཆ་རག། ང་ཏོ་ག་རི་འོ་དགུར་བཅུ་བཞི་ནེ་སི་ཊར་ཊ་ཅོ་ནོག། ཚ་ནེ་ག་རི་10 11 12 ཚག་པ་གན་ཊ་12 13ཞིག་ཅོ་ཏན་མ་ནེ་ཏན། དེ་ནེ་སང་ཏན་སོལ་ཁ་ཏན་མི་འདྲ་ཅོ་འདུག་རག་པ། ཆོས་བཤད་ཏན་གྱི་ན་དེ་ནེ་ཁ་ཕེས་སེ་ཆོས་བཤད་དགོས་པ་ལེ། ཁ་བཙུམས་སེ་ཆོས་བཤད་ཉན་ན་མི་རག་པ། ཁ་ཕེས་པ་སང་ཉན་ན་ཐལ་བ་ཆ་རག་པ་ལེ། དེ་ནེ་མིག་ན་ཐལ་བ་ཆ་རག། དེ་ནེ་ཆམ་པ་ཡོང་རག་ལེ། དེ་ནེ་ཨིན་ཕེག་ཤན་ཆ་རག། སོང་པ་སང་དེ་ནེ་ཟེར་པ་ལེ་ཇུ་ཇུ། ཉ་ར་ཅོས། དཔའ་བོ་བུ་དེ་དཔའ་བོ་གོན་དཔའ་བོ་བུ་དེ་ཡོང་། དཔའ་བོ་གོན་ཏེ་ཕྱག་རེ་ན་ཆ་ནོག། དཔའ་བོ་གོན་ཏེ་ཕྱག་རེ་ན་ཆ་ནོག། དཔའ་བོ་གོན་ཏེ་ཀ་ནེ་ཀ་ར་མི་ཐུ་བཏང་ས་གཅིན་བཏང་ས་དེ་ཚང་མའི་ཁྲོ་སོང་སྟེ་ནོག་པ་ལེ། དེ་ཐལ་བ་ཚང་མ་དེ་ནེ་རྐང་པའི་བར་ན་ཡོད་ཀ་ནེ་ཨི་ཟུག་དེ་ན་པུ་ར་སྦྱར་ཏེ་ཁྱོངས་སེ་ནོག་པ་ལེ། དེ་ནེ་དེ་འགྲུལ་ལ་ཅི་ན་དེ་ཐལ་བ་ཚང་མ་ཅི་དེ་ཅན་ཇོ་བོ་རིན་པོ་ཆེ་ཞལ་མཐོང་གོ་སོང་སྟེ་ནོག། སྐུ་འདྲ་གོ་ནེ་གོ་སོང་སྟེ་ནོག་མ་ན། ང་ཧྲིང་སེ་ཡུ་ཨེན་ཅོས་ཏེ་ཡང་ལོག་སེ་ཡུ་ཅོ་ནེ། ངས་ནི་ཅིག་ཧྲིང་སེ་ཡུ་དྲན་པོ་ཚར་གྱི་འདུག་ག་འདྲ་ཅིག་པོ།